ဒီတရားလေးကိုပြန်ပြီးတော့ကျေးဇူးပြုပေးသွားမှာဖြစ်ပါတယ်။အားဖြင့်လူလေးဆိုရင်အလွန်အမတန်မှအရေးကြီးတဲ့တရားဖြစ်သည့်အတွက်ကြောင့်ဒီတရားကလေးကိုမဟောကြမနာကြခင်အလူရှင်အလူမမိသားစုပေါင်းတော်ကောင်းများကတော့ဖြစ်တဲ့မောင်ဟောင်းကဘာမောင်အေးချင်းမိသားစုအပေါင်းတော်ကောင်းတို့မှာရှုဝဝင်းကြောင့်မဟုတ်ပါဒနာဓမ္မရေးတရားဤတွင်မှာမိမိတို့တက်ဆွမ်းသည်များစွန့်ခဲဝဲပေါ်စင်းနှင့်တကွပစ္စည်းလေးပါအ
โซยิงตอกะเปญปาฑันตุจายอกฏะปาบีกงตอทะเวปิจ้วยเมอุฑฑองอะลงสงนี้ผิดกงตอบานีโนทาตนะฑายิกะมาอีตอเต็งจีตานเยรณะตะมิเยรณะมะผิดจะตอกวงไบมัตตะตะมอมีเยรณะมองเฮ็งเทเนสุยลีมีตาสุอะปอง อิติยาเจตนาโกสิทธาจิลินสวานายุจิญโญณีจะกงโตขะเมรอยิเมรอยิญะอมุปุโตอิติยาเจตนาโกนายุจิญโญณีจะกงโตคนิยะตะตมิธรรมะเมสุยติยานาปริตะอะปองตรอกองโตติณีโตกาสาโตกาขะเถิงมาเลกิญญะกงติหุนตุมุจฉะมะตุยผิดจะบาสิกงตะดี ฮันดูยะคุสวะเตติสสะกะเนปูลุวะเตเมตตาตะอะเฉิงวาจองอะเฉิงเมจาโกสีโกงะจัมมาฉันตายุวันตารอมุไนญะบาสิกงตะดีเกดิงนี่ลุศีอะลุมะเมตตาสุอะปองตรอกองโลอาเมมิโรตัสสวนตะเมีย လူတန်းပူဇော်ထားသောကုသိုလ်ကောင်းမှုနှင့်ဆက်ဆက်ပြီးတော့အနုမောဒနာတရားလေးတို့တို့ဟောပြပေးမှာကမမေ့နဲ့တရားတော်ဗာတရားတယ်လေမမေ့နဲ့တရားတော်မမေ့နဲ့ဆိုတဲ့ဒီတရားကလေးကိုမြတ်စွာဘုရားရှင်ကိုရောမြတ်အပ္ပမာဒလို့ခေါ်တဲ့တတိတရားသည်အမတန်မအိုရာမနာရာမတိယာဖြစ်သောနိဗ္ဗာန်သို့ပဒံရောက်ကြောင်းပါပေသည် မမေ့ရင်နိဗ္ဗာန်ရောက်ကြောင်းမယ်တတိနဲ့နေရင်ဘာရောက်ကြောင်းနေလဲနိဗ္ဗာန်ရောက်ကြောင်းတတိသာရှိနေမယ်ဆိုရင်ဘာတောင်ရောက်နိုင်နေတယ်လဲနိဗ္ဗာန်တောင်ရောက်နိုင်နေတတိသာရှိရင်နိဗ္ဗာန်တောင်ရောက်နိုင်နေအန္တရာယ်ကင်းဖို့ရင်ဆွေးရှင်းဖို့ ကဗကယောဂာကြီးကလွတ်မြောက်ယုံလေးတွေမဟုတ်ဘူးဘယ်တောင်ရောက်နိုင်နေနိဗ္ဗာန်တောင်ရောက်နိုင်နေတတိရှိရင်ကယောဂာကြီးကလည်းလွတ်နိုင်နေနိဗ္ဗာန်လည်းရောက်နိုင်နေဒါကြောင့်အပ္ပမာတောတတိနဲ့နေကြမမေ့ကြနဲ့အမတံပတံနိဗ္ဗာန်ရောက်ကြောင်းပဲနိဗ္ဗာန်တောင်ရောက်နိုင်မှာတော့ကယောဂာကလွတ်လွယ်လေး လွတ်မြောက်နိုင်တယ်လွယ်လွယ်ကလေးလွတ်မြောက်နိုင်ဖို့ရာအတွက်စားရင်လည်းမမေ့နဲ့တတိကလေးနဲ့စားသွားရင်လည်းမမေ့နဲ့တတိကလေးနဲ့သွားနေတဲ့ခါမှလည်းမမေ့နဲ့တတိကလေးနဲ့နေတတိနဲ့နေတတိနဲ့စားတတိနဲ့သွား မမေ့နဲ့အဲ့ဒီမမေ့ခြင်းသည်တတိရှိနေခြင်းသည်နိဗ္ဗာန်တောင်ရောက်နိုင်တယ်ကိုရိုနာဗိုင်းရပ်စ်ရောဂါလောက်ကတော့ထက်မပြောဘူးတဲ့နိဗ္ဗာန်တောင်ရောက်နိုင်တယ်တဲ့ဒါကြောင့်ဒကမာကြီးတို့သိင်းကြီးနဲ့တကွဒကဘာလုံးကိုဦးဇင်းမြအနုမောဒနာစကားလေးအနုမောဒနာတရားစကားကလေးဓမ္မလက်ဆောင်စကားလေးပြောပြရစေဒကဘာလုံးကဓမ္မမိတ်ဆွေတရားနာပရိသတ်တွေမမေ့ပါနဲ့ မမေ့ရင်နိဗ္ဗာန်တောင်ရောက်နိုင်တယ်ဒီယောဂါဘေးကလွတ်ယုံနေမဟုတ်ဘူးနိဗ္ဗာန်တောင်ရောက်နိုင်တာတော့တတိနဲ့သာနေလို့ကတော့နိဗ္ဗာန်တောင်ရောက်နိုင်တယ်တဲ့ဒီယောဂါကလွတ်မြောက်ယုံလေးတွေပဲကမလဲဒါကြောင့်အတ္တနိုင်ဆုံးစားတဲ့ခါမှလည်းပဲပေါတိပေါ်စမေတိမေယောမစားကြနဲ့နေတဲ့ခါမှလည်းပဲပေါတိပေါ်စမေတိမေယောမနေကြနဲ့ သွားတဲ့ခါမှလည်းပဲပေါ်ဒီပေါ်စမေတိမေယောမသွားကြနဲ့ဤဒါကြောင့်အပ္ပမာရောမမေ့မလျောမပေါ်မတန်ထက်တန်တဲ့အပ္ပမာရလို့ခေါ်တဲ့တတိတရားသည်အမတန်မအိုရာမနာရာမတိယာဖြစ်သောနိဗ္ဗာန်သို့ပဒံရောက်ကြောင်းပါပဲတတိဟာနိဗ္ဗာန်ရောက်ကြောင်းပဲဒီယောဂါကြီးကလွတ်မြောက်ယုံလေးကတော့ပြောမနေနဲ့နိဗ္ဗာန်တော်ရောက်နိုင်နေ ပမာရောမေစုနောပဒံပမာရောမေတိမေယောပေါတိပောစနေယနေကြကုံသောပုဂ္ဂိုလ်တို့သည်မေစုနောတေမင်းနိုင်ငံသို့ပဒံရောက်ကြောင်းပါပေသည်
body bosa nilu garo di me nangan yam yam yau jau me. Tadi milio bosa yeno di jau me. Sa yin le body bosa sa yin yam yam di jau. Dwa yin le body bosa dwa yin yam yam di jau. Nire taine kamale body bosa ni yam yam di jau me. Di me nangan wu yam yam yau jau me. ဒီကနေ့အောင်ကဘာမိသားစုတွေရွှေလင်းမိသားစုတွေနဲ့တကဘာလုံးကိုဦးဇင်းမြတ်ကဓမ္မလက်ဆောင်တရားစကားလေးပါလိုက်ပါတယ်ဓမ္မလက်ဆောင်ပေးလိုက်ပါတယ်ဒီဓမ္မလက်ဆောင်ကလေးကိုယူပြီးတော့အတုံးချနိုင်ကြပါစေလို့လည်းဆန္ဒပြုပါတယ်မေတ္တာစေရနာအပြည့်ထားပြီးတော့ဟောပြပေးပါတယ်မိရင်တော့မြန်မြန်သေးကြောင်းပဲအလို့ပြောတာလားဆိုတော့ပမ္မာတော်မေစုနောဗဒံ စာရင်လဲမေတ္တိမေယောစာရင်မြန်မြန်သေးကြောင်းပဲ။သွားရင်မေတ္တိမေယောပေါတိဘောဇာသွားရင်မြန်မြန်သေးကြောင်းလေ။နေတဲ့ထိုင်ကထိုင်တဲ့ခံမှာလဲပဲပေါတိဘောဇာမေတ္တိမေယောနေရင်တော့မြန်မြန်သေးကြောင်းပဲ။အလုံးမပြောဘူးစာနဲ့ပင်နဲ့ပြောပါတယ်ပမာတော်မေစုနောဗဒံ။တတိနေတာနေမေတတိနေတာစာမေတတိနေတာသွားမေဆိုရင် ဒီကဘာကယောဂါလောက်မပြောနဲ့နိဗ္ဗာန်တောင်ရောက်နိုင်တယ်ဖခင်ကဒီကနေ့လူရှင်လူမမိသားစုတွေကဘာသူကဘာသားတွေအဲ့အတွက်မြတ်စွာဘုရားကဆုံးမပြီးသားအဲ့ဒီအဆုံးမကိုမလိုက်နာကြလို့လူတွေဒုက္ခများတာတဲ့ဖခင်အဆုံးမလိုက်နာရင်ဒုက္ခရောက်เสียအကြောင်းမရှိဘူးတဲ့ဒီစကလုံးနှလုံးနဲ့ကိုကိစ္စပြတ်နေတယ်မမေ့ခြင်းသည်နိဗ္ဗာန်တောင်ရောက်နိုင်တယ် တတိနဲ့နေရင်နိဗ္ဗာန်တောင်ရောက်နိုင်တယ်။ယောဂါကလွတ်မြောက်ရုံနဲ့မနိဗ္ဗာန်တောင်ရောက်နိုင်တယ်။အဲ့တော့မေတ္တိမေယောပေါတိဘောဇာနေခြင်းသည်မြန်မြန်သေးကြောင်းပဲမြန်မြန်သင်္ချိုင်းကုန်းရောက်ကြောင်းပဲ။သေမင်းနိုင်ငံသို့ရောက်ကြောင်းဆိုတာသင်္ချိုင်းကုန်းရောက်ကြောင်းလို့ပြောတာ။ပမာတော်မေစုနောဗဒံအပမတ္တနာမိယန္တိအပမတ္တမမိမလျော်မပေါ်မတ္တံထက်သန်တဲ့အပမာဒါလို့ခေါ်တဲ့တတိတရားရှိကြကုန်သ
ตะดีเนี่ยหนีได้ปกูรีจ้ะรอล้วนๆเลยไม่ตีနိုင်หมู่เด้บาเพลุเลยซ้ายินเลยตะดีเนี่ยซ้าเรหนียินเลยตะดีเนี่ยหนีเด้ตวายินเลยตะดีเนี่ยตวายเด้ไอ้หลูตะดีเนี่ยหนีได้ปกูรีจ้ะรอล้วนๆเนี่ยไม่ตีหมู่เด้บาเพลุเลยตะดีท้าหนีรอโยกาแล้วไม่วนနိုင်หมู่เด้อันเดรเลยไม่ผิดနိုင်หมู่เด้ถ้าจังอสะอะยายาเด้ตะดีมะท้ายามาล่ะท้ายามาล่ะ ท้ายามาเดตะดีท้ายามาเดไอ้หลูตะดีเนี่ยท้าพี่รอหนีနိုင်เนี่ยส่วนเนาะลွယ်ๆเนี่ยไม่ตีနိုင်มูตะดีရှိရင်บาได้เลยลွယ်ๆเนี่ยไม่ตีနိုင်มูตะดีไม่ရှိရင်เนาะลွယ်ๆลีตีตัวနိုင်เนี่ยท้าပြောတာเนาะยีจินตัวตัวปกโกรุติปะมัตตาเมลิยอปောสะอยู่นี่จะเลกงอี ดีโทโตเมดิเมยอปอดิปอสะณีจะกงตอปกโกโรติมัตตายะถาอะตะศีลเลยะตีณีตอปกโกโรเนตาดูจะบาเปกงอีเมดิเมยอปอดิปอสะณีเดปกโกก็รออะตะศีลณีตอแลเวอติกองมาเวอติกองเนตูดูบาเวเดบ้านถูเดปอดิปอสะเมดิเมยอนะโมนะเมณีเดปกโกก็รออะตะศีลเลอะกาเวเดตีณีดาเนอะตูดูเวเด ตวายินเลยเวบอดี้ปอสะตวายเรซ้ายินเลยบอดี้ปอสะซ้าเรณียินเลยบอดี้ปอสะณีเรส่วนเนาะอัตถ์ရှင်เลยะบาเนี่ยดูเลยอติกองเนี่ยดูเรอัตถ์ရှင်เลยะไม่ตีจินมูส่วนရှင်เลยะเนี่ยไม่ตีจินมูส่วนบาท้ายามาตติท้ายามเด้ตติท้ายามเลยเสโบแลไม่มีเนี่ยเอ้อมัสติตัพโพแลเวไม่มีเนี่ย อะดะနိုင်ซုံးตะคุกุไกปิยเล็กโกสับยาเนี่ยตีๆชาๆจาๆนานาซีมัสโกตีๆชาๆจาๆนานาตะโอ้ลงๆชုံๆกะลีเนี่ยตีๆชาๆลงเด้มิติเมยอปอดิโพสะณีเย็นเนาะตีณีเดปกโกเนี่ยอุดุเวเด้เอ้ถ้าจองเตยะอะลุดีโกจูซันปิรออาทุจะเดยอกีตรอซินเนี่ยด้วยแล้วเวมิมิโรเตยะอะลุอาทุจะรอเมซื่อยิง
ขันธ์ 5 นั้นสัจจะปิรติยาสุเรปกุริกาวินลีปิจไตมะเมเนตติเนสุมะถั่วลีปิจไตมะเมเนตติเนสุมะวินลีปิจไตมะเมเนถั่วลีปิจไตมะเมเนถั่วลีปิจไตมะเมเนถั่วลีปิจไตมะเมเนมะเมเนมะเมเนเอเอริโล တတိတရားလက်ခံထားပြီးတော့ဒါနေမယ်ဆိုရင်ယောဂါတွေလေမကတ်နိုင်ဘူးယိုယိုတန်တန်ယောဂါတွေမဟုတ်ဘူးကိလေသာယောဂါတွေပါပျောက်ကင်းပြီးတော့နိဗ္ဗာန်တောင်ရောက်သွားနိုင်တယ်အေးဒါကြောင့်ဓဂမကြီးတော်သိဉ္ဇီယောအွန်လိုင်းကတရားနာယူနေကြတဲ့ဓမ္မမိတ်ဆွေတရားနာပရိသတ်တွေပါဦးဇင်းမြားနိုင်တဲ့ဘက်ကနေပြီးတော့သာသနာပြုရင်းနဲ့ဥဒ္ဒေချသဲတဲ့ဘဝင်အဆုံးမတရားလေး ကျေးဇူးပြုပေးလိုက်ပါတယ်တကဘာလုံးအတွက်ဓမ္မလက်ဆောင်တရားလေးတဖို့ဟောပြပေးလိုက်ပါတယ်ဘာတရားတယ်လဲဘာတရားတယ်လဲမမေ့နဲ့တရားတော့မမေ့ပါနဲ့ဆိုမှမေ့သွားရင်တော့လည်းမတတ်နိုင်ဘူးနော်ကဲဒီနေ့တရားဘာတရားတယ်လဲမမေ့နဲ့တရားတော့တဲ့ အေးတခုခုကင်ပြီးရင်လက်ကိုဆက်ပြန်တဲ့စီးဖို့လေမမေ့နဲ့အင်းအပြင်သွားတဲ့ခါမှာသူများနဲ့စကားပြောတဲ့ခါမှာမတ်စတာဖို့လည်းပဲမမေ့နဲ့သွားရင်လည်းပဲမမေ့နဲ့တဲ့ဒီတိချာချာသွားတဲ့ခါမှာလည်းတတိလေးနဲ့သွားစားတဲ့ခါမှာလည်းပဲမတင်နာရီမစားမိစေနဲ့တဲ့ဒါလေးကိုစားမိပါစေမမေ့နဲ့ နေတဲ့ထိုင်တဲ့ခံမှာလည်းပဲအန္တရာယ်ကင်းအောင်နေတတ်ပါစေမမေ့နဲ့အဲ့ဒီလိုမမေ့နဲ့တတိကလေးနဲ့နေမှမမေ့တဲ့တတိကလေးနဲ့နေမှသာအန္တရာယ်ကင်းမဲ့နိဗ္ဗာန်လဲရနိုင်မယ်ဗိတိမေယောပေါတိဘောဇာနေရင်နိဗ္ဗာန်မရောက်ခင်မြန်မြန်ကြွသွားနိုင်တယ်ဒါကြောင့်လေလောကီချမ်းသာရခြင်းရင်လည်းပဲမမေ့နဲ့လောကုတ္တရာချမ်းသာဖြစ်တဲ့မဲ့ချမ်းသာဖို့ချမ်းသာနိဗ္ဗာန်ချမ်းသာရခြင်းရင်လည
ကိုယ်ရခြင်းလေဆိုရင်လည်းပဲမမေ့နဲ့လို့ဒီကနေ့ခပါကြီးအတွေ့ဓမ္မလက်ဆောင်တရားတဘုံကျေးဇူးပြုပေးလိုက်ပါပြီ။ပါတရားတွေလည်းမမေ့နဲ့ဆိုတဲ့တရားကလေးကိုနာယူခြင်းယူပြီးတဲ့အချိန်ကစပြီးတော့တတိတရားလက်ကင်ထားအပမရလို့ခေါ်တဲ့တတိတရားလက်ကင်ထား၍နေနိုင်ထိုင်နိုင်စားနိုင်တောင်းနိုင်ကြ၍အန္တရာယ်လေးကင်းကြပါစေ။ယံဆွေတွေလည်းရှင်းကြပါစေ။ มีมีรู้อโลชีตองดะนี่เดแม้ชันตาผู้ชันตาไนบันชันตาอิอถาบันมะผิดจะบาสีโลสันนะปิยินอัปปมาทีนะมะมีมะเลโยมะบ่อมะตันทะตันโตอัปปมาระตะติเตยาภิ่ตัมปาทีถะโกสีโกงะปิสงไนญะบาสีกงตะติ